መጽሐፈ ሕጹጻን ካልእ ምዕራፍ 2። ወይቤ ሰሎሞን ከመ ይሕንጽ ቤተ ለስመ እግዚአብሔር ወይሕንጽ ቤተ ለመንግሥተ ዚአሁ። ወአስተጋብአ ሰሎሞን 7000 ዕደወ ጸረብተ ወ8000 ወቀርነ እብን በውስተ ደብር ወእለ ይነድእዎሙ 30600። ወፈነወ ሰሎሞን ኀበ ኪራም ንጉሠ ጢሮስ ወይቤ በከመ ገብርከ ምስለ ዳዊት አቡየ ወፈነውከ ሎቱ ዕፀወ ዘግባት ከመ ይሕንጽ ቤተ ከመ ይንበር ውስቴቱ። ወነየ አነ ወልዱ እቤ እሕንጽ ቤተ ለስመ እግዚአብሔር አምላኪየ ወከመ እቀድስ ሎቱ ወከመ እጥን ዕጣነ በቅድሜሁ ወምስያመ በኵሉ ጊዜ ወከመ አዕርግ ቍርባናተ በኵሉ ጊዜ በበነግህ ወበበሰርክ ወበበሰናብት ወበበሠረቀ ወርኅ ወበበበዓላተ እግዚአብሔር አምላክነ እስከ ለዓለም። ዝንቱ ውእቱ በውስተ እስራኤል። ወቤትኒ ዘአነ አሐንጽ ዐቢይ ውእቱ፣ እስመ ዐቢይ ውእቱ እግዚአብሔር አምላክነ እምኵሉ አማልክት። ወመኑ ዘይክል ሐኒጸ ሎቱ ቤተ? እስመ ሰማይ ወሰማየ ሰማያት ኢይክሉ ጸዊረ ስብሐተ ዚአሁ። ወመኑ አነ ከመ እክል ሐኒጸ ሎቱ ቤተ ዘእንበለ ከመ እጥን ሎቱ ዕጣነ በቅድሜሁ? ወይእዜኒ ፈኑ ሊተ ብእሴ ጠቢበ ዘየአምር ወዘይክል ለቢጠ በወርቅ ወበብሩር ወበብርት ወበኀጺን ወበኅብረ ሜላት ወበኅብረ ለይ ወበያክንት ወዘየአምር ወይክል ገሊፈ ምስለ ጠቢባን እለ ሀለዉ ምስሌየ ውስተ ይሁዳ ወኢየሩሳሌም ዘአስተዳለወ ዳዊት አቡየ። ወፈኑ ሊተ ዕፀ ዘግባ እምሊባኖስ ወሕቁ ወጳውቄና እስመ አነ አአምር ወእጤይቅ ከመ አግብርቲከ የአምሩ ገዚመ ዕፀው እምውስተ ሊባኖስ። ወናሁ አግብርቲከ ምስለ አግብርትየ ከመ ይሑሩ ወያስተዳልዉ ሊተ ዕፀወ ብዙኃ እስመ ቤት ዘአነ አሐንጽ ዐቢይ ወክቡር። ወናሁ ወሀብኩከ ለእለ ይትቀነዩ ወለእለ ይገዝሙ ዕፀወ ሲሳዮሙ ሥርናየ በጸጋ ለአግብርቲከ 2000 በመስፈርተ ቆሮስ ወሰገመ 2000 በመስፈርተ ቆሮስ ወወይነ 2000 በመስፈርተ ኔባል ወዘይተኒ 2000 በመስፈርተ ባዶስ። ወጸሐፈ ኪራም ንጉሠ ጢሮስ ወፈነወ ኀበ ሰሎሞን እንዘ ይብል አፍቅሮ ወኅርዮ ኪያከ እግዚአብሔር ወሕዝበ ዚአሁ ሤመከ ላዕሌሆሙ ንጉሠ። ወይቤ ኪራም ንጉሠ ጢሮስ ይትባረክ እግዚአብሔር አምላከ እስራኤል ዘገብረ ሰማየ ወምድረ ዘወሀቦ ለዳዊት ንጉሥ ወልደ ጠቢበ ወለባዌ ወዘየአምር ጥበበ ወልቡና ከመ ይሕንጽ ቤተ ለስመ እግዚአብሔር ወቤተ መንግሥተ ዚአሁ። ወይእዜኒ ፈኖኩ ለከ ብእሴ ጠቢበ ዘየአምር ጥበበ ወልባዌ ኪራምሃ ቍልዔየ ወዘመዳ ለእሙ እምአዋልደ ዳን ወአቡሁኒ ብእሲ እምጢሮስ ወየአምር ተቀንዮ ወለቢጠ በወርቅ ወበብሩር ወበብርት ወበኀጺን ወበእብን ወበዕፀው ወይክል አኒመ ሜላት ወያክንት ወአልባስ ክቡር ወአልባሰ ለይ ወይክል ገሊፈ አምሳል ወይሔሊ ወይሌቡ ኵሎ ግብረ ዘአንተ መጠውኮ ለተቀንዮ ምስለ ጠቢባኒከ ወጠበብተ ዳዊት እግዚእየ አቡከ። ወይእዜኒ ሥርናየ ወሰገመ ወዘይተ ወወይነ ዘይቤ እግዚእየ ከመ ይፈኑ ለአግብርቲሁ መጠኑ ወንሕነሂ ንገዝም ዕፀወ እምሊባኖስ ወኵሎ ከመ ዘያፈትወከ ወናመጽኦሙ ወንገብሮሙ አርማሰ እንተ ባሕር እስከ ብሔረ ኢዮጴ ወአንተ ትትሜጠዎሙ እምህየ ወያበጽሖሙ ኀበ ኢየሩሳሌም። ወአስተጋብአ ሰሎሞን ንጉሥ ኵሎ ዕደወ ፈላስያነ እለ ውስተ ምድረ እስራኤል እለ ኢተሐሰቡ ወኢተኈለቁ ምስለ ዘኆለቆ ዳዊት አቡሁ። ወተረክበ መክብቦሙ 10,530,600። ወረሰየ እምውስቴቶሙ 7000 ጸወርተ ወ10,000 8080 ወቀርተ እብን ወ306000 እለ ይነድእዎሙ ወይቀንይዎሙ ለሕዝብ።